ܡܘܪܝ ܗܝܟ ܚܕ ܠܐ ܝܠܗ ܡܘܚܒܪܐ، ܗܝܟ ܚܕ ܠܐ ܝܠܗ ܐܬܝܐ ܠܐܟܐ ܡܘܒܝܢܐ ܚܕ ܡܢܕܝ. ܐܡܘ، ܚܙܚ ܣܦܩܬܐ ܠܐܟܐ. ܐܝܬ ܕܟܬܘܪ، ܐܢ ܒܥܝܬ ܕܘܙܘܬܐ ܡܡ ܒܟܬܐ ܡܚܝܠܗ ܬܠܦܘܢ. ܘܐܢܐ ܒܥܝܢ ܝܕܥܢ ܗܕܝܐ ܐܢܬ ܓܘܪܒܬ، ܪܫܝ ܕܝܝ ܩܡ ܫܡܛܠܗ. ܐܡܝܪܢ ܐܬܐ ܠܗ ܕܟܬܘܪ ܩܪܝܒܐ ܚܕ ܬܠܦܘܢ ܡܚܐ. ܐܢ ܠܐ ܙܐ ܐܢܐ ܡܘ ܒܥܒܕܢ ܒܪܫܗ. ܡܚܝܠܗ ܒܘܫ ܨܦܝܝ ܝܠܗ ܕܟܬܘܪ، ܡܚܝ. ܐܡܘ ܫܘܐܠ ܡܢܕܝ ܢܩܒܐ. ܗܠܘ، ܗܐ ܚܝܝ. ܚܝܘܟ ܐܟܠ ܡܪܝܫܘ. ܝܠܐ، ܐܝܟܐ ܝܘܬ ܚܝܫܐ ܝܠܐ؟ ܒܟܬܐ، ܚܝܫܐ ܝܘܢ ܩܐ ܒܝܡܪܢ̈ܐ. ܐܝܟܐ ܝܘܬ ܚܝܫܐ ܬܒܘܠܐ؟ ܝܐ ܡܪܐ ܚܝܫܐ ܝܘܢ ܩܐ ܒܝܡܪܢ̈ܐ. ܐܢܐ ܐܠܦܐ ܓܗ̈ܐ ܐܡܝܪܬܘܟ ܝܘܢ ܩܕ ܠܐ ܦܠܛܬ ܡܢ ܕܐܝܟܘܢ ܒܟܬܐ، ܐܡܝܪܬܘܟ ܝܘܢ ܝܢ ܠܐ ܝܘܢ ܐܡܝܪܬܘܟ؟ ܗܝ ܡܘ ܝܠܗ؟ ܝܐ ܒܟܬܐ، ܠܐ ܒܝܕܥܝܐ ܐܘ ܫܘܠܐ ܗܕܟܐ ܡܘܕܝ ܝܠܗ، ܓܪܓ ܐܙܠܢ ܬܒܘܠܐ. ܠܝܬ ܠܝ ܫܘܠܐ ܐܢܐ! ܠܝܬ ܠܝ ܫܘܠܐ ܐܢܐ، ܠܐ ܐܡܪܬ ܩܐܠܘܟ ܠܐ ܐܙܠܬ ܬܦܩܝܬ ܒܝܬ ܐܘܪܙܐ ܘܚܣܡܐ ܒܝܬ ܒܟܬܬ̈ܐ. ܐܡܝܪܬܘܟ ܝܘܢ ܝܢ ܠܐ ܝܘܢ ܐܡܝܪܬܘܟ؟ ܚܕ ܕܩܝܩܐ، ܠܚܡܢ ܡܪܕܐ ܫܘܠܐ ܝܠܗ، ܓܪܓ ܐܙܠܢ ܬܦܩܢ ܒܝܗ ܐܝܟܐ ܕܗܘܝ. ܠܝܬ ܠܝ ܫܘܠܐ! ܡܝ ܐܡܪܢܘܟ ܝܠܐ. ܐܢܐ ܐܚܪܢܐ ܠܐ ܒܫܠܢܘܟ، ܦܠܛܝ ܓܘ restaurant ܐܟܠܝܬܘܢ. ܠܐ ܒܫܠܐ ܐܚܪܢܐ؟ ܠܐ، ܠܐ ܒܫܠܢܐ. ܒܫܡܥܝܐ ܟܝܘ؟ ܠܐ ܒܪܝܫܘ، ܕܟܬܘܪ، ܗܝܟ ܡܢܕܝ ܠܐ ܫܡܥ. ܐܡܪܐ ܝܠܗ ܡܛܠܒܘܟ ܡܛܠܒ ܐܢܐ ܒܫܠܢܘܟ. ܐܝ ܕܘܓܠܘܟ ܦܩܝ. ܝܠܐ ܫܡܥ. ܐܘܦ ܬܡܘܙܐ ܠܐ ܬܡܙܢܐ. ܠܝܬ ܒܝܘ ܚܡܬܝ، ܐܢܐ ܬܡܙܢ، ܐܢܐ ܬܡܙܢ. ܒܣ ܩܛܘܠܝ! ܒܣ ܠܐ ܕܪܝ ܚܘܠܐ ܒܩܬܠܝ ܚܢܩܢܐ ܓܢܝ. ܝܠܐ ܫܡܥ. ܐܘܦ ܡܣܝܐ ܓܘܠܐ ܐܚܪܢܐ ܠܐ ܡܣܝܢܘܟ. ܠܐ ܡܣܝܢ؟ ܠܐ، ܠܐ ܡܣܝܢܐ. ܟܝܘ، ܟܝܘ، ܫܡܥܝ. ܐܡܪܐ ܝܠܗ، ܐܡܪܐ ܐܝܕܘܟ ܩܝܕܐ ܠܐ ܩܝܬܐ. ܒܠܐ ܚܢܝܐ ܩܪܝܒܐ ܗܕܟܐ ܒܟܬܐ ܐܝܬܠܗ. ܩܪܝܒܐ! ܐܢܐ ܡܣܢ، ܐܢܐ ܡܣܢ. ܪܒܐ ܨܦܝܝ، ܐܢܬ ܡܣܬ ܠܗ. ܙܐ ܐܡܪܢܘܟ. ܐܘܦ ܕܝܠܐ ܠܐ ܕܝܠܢܘܟ. ܠܝܬ ܒܝܘ ܚܡܬܝ، ܐܢܐ ܒܕܝܠܢ. ܐܢܬ ܒܕܝܠܬ؟ ܒܟܬܐ ܐܘ ܫܘ. ܝܠܐ ܚܘܫ ܡܚܐ، ܚܘܫ، ܚܘܫ. ܐܘ ܫܘܠܐ ܐܢܐ ܠܐ ܡܨܢ ܥܒܕܢ ܠܗ. ܠܐ ܡܨܬ ܥܒܕܬ ܠܗ؟ ܩܡ ܐܡܪܚ ܚܘܫ ܠܐܟܐ. ܙܐ ܐܡܪܢܘܟ ܕܘܟܬܘܪ، ܐܢ ܗܕܝܐ ܠܐ ܐܬܝܐ ܒܝܬܐ، ܐܢܐ ܒܬ ܐܬܝܢ ܬܡܐ، ܕܡܐ ܥܒܕܢ ܒܪܝܫܘܟ، ܒܙܕܘܥܐ ܝܬܘܢ ܡܢ ܟܝܘ. ܕܘܢ ܡܪܐ، ܐܢܬ ܐܬܝܬ، ܐܢܐ ܬܘ ܒܣܦܪܘܟ. ܒܝ. ܗܠܘ؟ ܐܘܟܝ، ܡܢ ܟܝܘ ܗܡܙܘܡܢ، ܠܐ ܝܢܐ ܡܢܟ. ܗܠܘ؟ ܗܠܘ؟ ܟܝܘ! ܒܝܢܐ ܕܘܟܬܘܪ. ܐܢܐ ܩܡ ܐܙܠܢ ܒܝܬܐ، ܚܕ ܫܘܠܐ ܩܡ ܗܘܝ ܠܝ. ܐܝ، ܟܝܦ ܐܙܠܬ ܗܠܐ؟ ܗܐ، ܐܬܐ ܠܗ. ܠܐ ܒܚܙܝ ܫܡܝܥ ܡܢ ܒܟܬܐ ܕܒܬ ܠܗ ܒܓܝܪܐ، ܡܪܐ ܕܘܢ ܒܘܫܬܐ ܚܪܬܐ، ܬܐ ܓܠܕܐ ܒܝܬܐ، ܩܡ ܗܘܝ ܩܪܬܐ. ܐܢܐ ܒܕܢܕܢ ܟܬܝ ܗܝܟ ܡܢܕܝ ܠܐ ܫܡܥ. ܩܪܝܒܐ، ܘܐܢܐ ܡܘܕܝ ܡܢܕܪܫ ܦܝܫܢ ܠܐܟܐ ܒܠܘܫܝ؟ ܦܘܫ ܠܐܟܐ، ܫܩܘܠ ܠܘܟ ܚܕ ܟܬܒܐ، ܩܪܝ ܚܕ ܡܢܕܝ ܘܥܒܕ ܚܕ ܡܢܕܝ، ܝܥܢܝ ܡܘ ܠܐ ܡܫܟܚܬ ܠܘܟ ܚܕ ܫܘܠܐ ܒܠܟ ܠܓܢܘܟ، ܡܘܕ ܡܣܩܘܕܝ ܐܬܝ؟ ܠܐ ܒܣ ܡܐ ܡܚܬܐ ܕܘܠܗ ܚܘܛ ܡܘܚܝ ܓܘ ܒܝܬܐ، ܐܘܦ ܐܘܐ، ܠܐ ܚܕ ܓܘܠܐ ܒܩܛܠܝ. ܐܢܐ ܡܘ ܥܒܕ ܡܢܕܝ ܠܐ ܫܝ. ܟܝܟܝ، ܕܘܟܬܘܪ ܟܝܟܝ، ܡܐ؟ ܩܡ ܡܝܬ ܠܝ ܕܘܟܬܘܪ ܘܠܝ ܚܕ ܟܪܐ. ܦܩܕ ܬܘ ܠܐܟܐ، ܦܩܕ ܬܘ، ܦܩܕ ܬܘ. ܦܩܕ ܬܘ، ܬܘ ܠܐܟܐ ܕܝܚ 5 دقايق ܐܚܪ̈ܢܐ. ܡܘܕܝ؟ ܚܡܫܐ ܕܡܘܕܝ؟ ܐܘܦ ܚܪܒ ܒܒܐ ܠܐ ܩܒܠܢ. ܐܢܐ ܛܠܝܒܐ ܠܐ ܕܒܝܚܐ. ܐܢܐ ܝܘܢ ܕܘܟܬܘܪ. 1 دقيقة، ܦܪܡ ܥܠܝ ܒܝܢܬ. ܐܝܬ ܠܝ ܫܘܠܐ ܒܝܢܬ، ܐܬܢ 5 دقايق. ܦܪܡ ܠܝ ܚܪܬܐ ܕܘܟܬܘܪ، ܐܢܐ ܝܘܢ. ܦܩܕ ܬܘ، ܦܩܕ ܬܘ، ܦܩܕ ܬܘ. ܟܝܘ، ܬܚܙܝ ܐܘ ܡܢܐ ܚܕ. ܕܘܟܬܘܪ، 1 دقيقة، 1 دقيقة. ܡܘܪܝ ܐܘܐ ܠܐ ܝܠܗ ܒܝܘܩܪܐ ܝܘܢܐ؟ ܝܘܢܐ ܝܐ ܐܚܟܝ ܟܘܣܐ ܪܒܐ ܕܘܠܗ ܚܘܝܪܐ ܐܘܐ ܐܢܫܐ. ܐܚܟܝ ܐܙܠܢ ܒܩܪܢܗ. ܫܠܡܐ ܥܠܘܟ ܡܝܩܪܐ ܝܘܢܢ. ܚܙܚ ܗܕܟܐ ܚܒܛܐ ܘܚܘܪܒܫܬܐ ܝܠܗ ܥܠܘܟ، ܡܘ ܝܠܗ ܡܣܐ ܠܘܟ؟ ܐܡܘ ܠܐ ܝܬܘܢ ܕܝܗ؟ ܗܪ ܐܠܗܐ ܥܒܕ ܠܗ. ܝܥܢܝ ܠܐ ܝܬܘܢ ܫܡܝܥܐ؟ ܡܘܕܝ ܝܠܗ ܩܨܬ؟ ܕܘܟܘܢ ܦܩܕܐ. ܠܐ ܛܪܝܕܘܢ، ܠܐ ܛܪܝܕܘܢ ܡܢ ܟܠܗ ܫܘܦܝܬ̈ܐ. ܡܢܕܪܫ ܡܢܕܪܫ ܫܘܦܝܬ̈ܐ، ܥܙܝܙܝ، ܫܘܬܦܘܝܬ̈ܐ. ܫܘܦܝܬ̈ܐ، ܫܘܦܝܬ̈ܐ ܬܢܕܝ. ܡܘܟܠܝܢ ܡܢ ܟܠ ܫܘܠܢ̈ܐ ܕܐܘܡܬܐ. ܡܘܬܝ ܠܗ ܒܪܫ ܝܘܢܢ. ܩܡܘܕܝ؟ ܡܪܐ ܫܘܠܐ ܠܝܬ ܠܗ ܒܘܠܐ ܩܕܡܐ. ܝܘܢܢ. ܐܟ، ܠܐ ܝܠܗ ܒܘܠܐ ܫܘܠܐ ܩܕܡܐ. ܘܡܢܝ ܗܕܟܐ ܐܡܪܐ ܝܠܗ ܡܩܪܐ ܝܘܢܢ؟ ܚܕܟܡܐ ܓܘܢܩ̈ܐ ܕܝܢܐ ܐܬܝܐ ܚܬܐ ܡܪܚܘܛܐ ܝܐ ܡܠܬ. ܫܡܥ ܠܘܟ ܩܪܝܒܐ؟ ܠܐ ܐܡܝܪܢ ܩܐܠܘܟ ܚܝܘܢ ܐܬܐ ܘܐܙܠ ܒܬܪ ܐܚܪܢܐ، ܐܝܢܐ ܡܝܩܪܐ ܝܘܢܢ ܐܢܬ ܠܐ ܝܘܬ ܬܚܡܘܢܐ ܥܒܕܬ ܚܕ ܫܘܠܐ؟ ܐܢܐ ܝܕܥܢ ܕܥܒܕܢ، ܐܢܐ ܒܕ ܥܒܕܢ ܚܕ ܒܬܟܢ، ܟܠ ܗܩܘܝܬ̈ܐ ܒܫܩܠ ܠܗܘܢ ܡܢܗ. ܡܘܕܝ ܒܫܩܠ؟ ܗܩܘܝܬ̈ܐ ܟܠ ܒܫܩܠ ܠܗܘܢ ܡܢܗ. ܗܩܘܝܬ̈ܐ ܡܘܕܝ؟ ܐܢܬ ܟܠ ܗܩܘܝܬ̈ܐ ܐܟܝܠܐ. ܐܢܐ ܐܟܝܠܐ ܫܒܘܩ ܡܢ، ܐܢܐ ܝܕܥܢ ܡܘܕܝ ܐܟܝܠܐ، ܦܩܘܕ ܬܘܝ، ܦܩܘܕ ܬܘܝ. ܐܚܟܝ ܝܘܢܢ، ܫܒܘܩܘܢ ܐܢܐ ܓܘܢܩ̈ܐ، ܐܢܐ ܐܘܡܬܢܝ̈ܐ ܕܐܝܬ ܠܗܘܢ ܚܘܒܐ ܕܐܘܡܬܐ، ܫܒܘܩܘܢ ܦܪܚܝ. ܩܡܘܕܝ ܒܟܠܝܐ، ܩܡܝܬܐ ܠܐ ܝܬܘܢ ܒܫܒܩܐ ܓܘܓܝ ܡܐܟܠ ܠܐܟܐ؟ ܕܘܣ ܝܠܗ ܟܝܘ. ܕܘܣ ܝܠܗ ܟܝܘ ܗܡܙܘܡܐ. ܐܡܘ ܬܘܟܠܐ ܓܘ ܐܘܪܚܐ. ܫܒܘܩܘܢ ܦܪܚܝ. ܫܒܘܩ ܦܠܚܝ. ܝܘܢܢ ܡܕܘ ܠܫܢܗ ܟܢܝ ܠܐ ܡܨܝ ܠܗ. ܚܙܝ ܚܢܝ ܘܬܘܕܝ. ܫܒܘܩ ܦܠܚܝ. ܝܘܢܢ، ܐܢܝ ܒܠܫܢܗ ܠܐ ܡܪܚܛܝ ܠܗ ܐܘܡܬܐ. ܐܢܝ ܒܝܘܠܦܢܐ ܘܩܪܝܬܐ ܒܢܒܠܝ ܠܗ ܐܘܡܬܐ ܠܩܕܡܐ. ܪܒܝ ܐܝܕܐ. ܕܟܬܘܪ، ܐܢܐ ܠܐ ܒܣ ܟܝ ܓܘ ܡܘܚܝ ܩܡ ܦܩܝ ܠܗ ܘܝܠܐ. ܘܟܪܐ. ܕܥܒܕ ܠܝ ܦܪܩ ܠܝ ܐܚܪܢܐ. ܦܩܘܕ، ܦܩܘܕ ܬܘ ܠܐܟܐ، ܦܩܘܕ ܬܘ. ܚܙܝܢܐ. ܦܩܘܕ ܬܘ ܠܐܟܐ. ܐܟ، ܡܘܬܝ ܠܗ ܒܪܝܫܐ ܝܘܢܢ. ܚܙܝܬ ܬܘ ܠܐܟܐ، ܚܙܝܬ ܬܘ. ܟܝܘ، ܐܢܐ ܡܢܕܝܢ̈ܐ ܡܛܝ ܠܗ ܠܐܟܐ ܩܕܝ. ܠܥܝܢܝ، ܠܥܝܢܝ. ܬܘ، ܬܘ، ܩܘܡ ܚܙܝܬ ܬܘ. ܬܘ، ܚܙܝܬ.